ହ୍ୟାଲୋ, ହାଏ, ନମସ୍ତେ, ଗୁଡ୍ ମର୍ଣ୍ଣିଂ। ଆଜି ଯାଇଥିନୁ ଆମେ ଆମର୍ ଆକ୍ଚୁଆଲି ଧାନ୍ ଖେତ୍ ଆଡ଼େ ଯାଇଥିନୁ। ଏଟା ଝରଣା ନେସି, ଯେନ୍ ନଦୀ, ଆମର୍ ଖେତ୍ରୁ ପାଣି ଆସୁଥିସି, ସେ ପାଣିଟା ବହୁତ ସୁନ୍ଦର ଲାଗ୍ସି। ଧାନ୍ ଅଧାରେ ହେଇଯାଇଛି, ଅଧା ନାଇଁ ହେବାର୍। ପଲାମା ଯିମା। ଦେଖୁନ୍, କେତେ ସୁନ୍ଦର ଫୁଲ୍ ହେଇଛେ ଆମର୍ ବଗିଚାରେ। ସବୁ ପ୍ରକାର ଅଛେ, 8-10 ପ୍ରକାର। କେବେ ଗୁଟେ ଦେଖାମି ସବୁ ପ୍ରକାର ଫୁଲ୍। ଆଜି ଦୁଇ ତିନିଟା ଦେଖଉଛେଁ। ପିଙ୍କ, ହ୍ୱାଇଟ୍‌ଟା ବି ଅଛେ। ହ୍ୱାଇଟ୍‌ଟା ବି ତିନି ଚାରି ପ୍ରକାର ଅଛେ। ଜହ୍ନ ଦେଖ, କରବା ଚୌଥର ଜହ୍ନ। ଯିମା। ଏମାନେ ଜଗିଥିସନ୍ ସବୁବେଲେ। ରାତି ହେଲେ, ଦିନ ହେଲେ, ସବୁବେଲେ। ସିଆଡ଼େ ଯିମା, କାଣା ବନସି ରୁଟି। ଆମର୍ କୋଇଲା ଚୁଇଲ୍ ଅଛେ, ହେଥିରେ ରୁଟି ବନସି। କୋଇଲା ବାଲା। ଗ୍ୟାସ୍ ଅପେକ୍ଷା ବହୁତ ଭଲ୍। ଆସଲେ ଏମାନେ ଗୁଟେ ଥର ଖାଇ ସାରବେ, ଫେର୍ ଥରେ ଖାଇବାର୍ ମାଗବେ। ଦେଖ। ଫେର୍ ଆସବେ। ଚଲ, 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 ବାହାର ଚଲ। ସୁଇଟି ତନୁ। ବାଏ ବାଏ, ଗୁଡ୍।